ଆମର୍ ସମ୍ବଲପୁରୀ ଟେକ୍ନିକାଲ ଚ୍ୟାନେଲରେ ଆପଣମାନକୁ ସ୍ୱାଗତ। ଆଜି ଆମେ ଜାନମା ନିଜର ମୋବାଇଲରେ ନିଜର ଇଲେକ୍ଟ୍ରିକ୍ ବିଲ୍ ବାବଦ ସବୁ ଜିନିଷ୍ କେନ୍ତା କରି ଜାନି ପାରମା। ଚାଲୁନ୍ ଷ୍ଟାର୍ଟ କର୍ମା। ମୋବାଇଲରେ କ୍ରୋମ୍ ବ୍ରାଉଜର ଖୋଲି ନେମା। ଗୁଗୁଲରେ ଇଲେକ୍ଟ୍ରିକ୍ ବିଲ୍ ଓଡ଼ିଶା ଟାଇପ୍ କର୍ମା। ସେନୁ odishadiscoms.comକେ ଖୋଲି ନେମା। ଖୁଲିଗଲା ପରେ ଦେଖୁନ୍, ଉପରେ ମେନୁ ଲାଇନରେ ବିଲ୍ ଅନଲାଇନ୍ ଲେଖା ହେଇଛେ। ବିଲ୍ ଅନଲାଇନ୍ ଉପରେ କ୍ଲିକ୍ କର୍ମା। ବିଲ୍ ଅନଲାଇନ୍ ଖୁଲିଗଲା ପରେ ନିଜର 12 ସଂଖ୍ୟାର କନଜ୍ୟୁମର ନମ୍ବର ଏଣ୍ଟ୍ରି କର୍ମା। ନମ୍ବର ଏଣ୍ଟ୍ରି କଲା ପରେ ଭ୍ୟୁ ପେ ବଟନକେ କ୍ଲିକ୍ କର୍ମା। ଇ ଜାଗାରେ ଆପଣ ନିଜର ଇଲେକ୍ଟ୍ରିକ୍ ବିଲ୍ର ନୂଆ ପୁରୁଣା ସବୁ ଜିନିଷ୍ ଜାନି ପାରବେ। ଆପଣଙ୍କର ସବୁ ପୁରୁଣା ବିଲ୍ ବାବଦ, ମିଟର ରିଡ଼ିଂ ବାବଦ, ପେମେଣ୍ଟ ବାବଦ ସବୁ ଜିନିଷ୍ ଜାନି ପାରବେ ଆଉ ପେମେଣ୍ଟ ବିଲ୍ କରିପାରବେ। ଆମର୍ ଇ ସମ୍ବଲପୁରୀ ଟେକ୍ନିକାଲ ଚ୍ୟାନେଲରେ ଆପଣମାନେ ରେଗୁଲାର ଟେକ୍ନିକାଲ ଭିଡ଼ିଓମାନେ ପାଇପାରବେ ଆଉ ନିଜେ ନିଜର ମୋବାଇଲରେ ବହୁତଟେ ଜିନିଷ୍ କରିପାରବେ। ଆଜିର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରି କହୁନ୍ ଆଉ ଆମର୍ ସମ୍ବଲପୁରୀ ଟେକ୍ନିକାଲ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଭିଡ଼ିଓକେ ପୁରା ଦେଖବାର୍ ଲାଗି ଧନ୍ୟବାଦ। ଜୟ ମା ସମଲେଇ, ଜୟ କୋଶଲ।